ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେମାନେ ବି ବହୁତ ବଢ଼ିଆ ଅଛୁଁ। ଆଜି ବହୁତ ବଢ଼ିଆ ଲାଗୁଛେ, କାଏଁ କି ଆମେ କେନ ଅଛୁଁ? ଟାଇମ୍ ସ୍କୋୟାରରେ ଅଛୁଁ ନ୍ୟୁୟର୍କର। ଆଉ ସେନ ଆଜି ଆମେ ପାଳନ କର୍ମା କାଣା? ଇଣ୍ଡିପେଣ୍ଡେନ୍ସ ଡେ, ଆମର ଇଣ୍ଡିଆର ଇଣ୍ଡିପେଣ୍ଡେନ୍ସ ଡେ ଆମେରିକାରେ, ସେଟା ବି ଟାଇମ୍ ସ୍କୋୟାରରେ ପାଳନ କରବାଟା ବହୁତ ବଡ଼ କଥା ଏ। ଏବେ କର୍ମା ଫ୍ଲାଗ ହୋଷ୍ଟିଂ। ଦେଖୁନ୍, ପଛଆଡ଼େ ବହୁତ ଲୋକ ଅଛନ୍। ଗାନା ବାଜନା, ଗୀତ, ମଜାକ ସବୁ ମସ୍ତ ଲାଗବା। ହେଥିଲାଗି ମୁଇଁ ଆପଣମାନଙ୍କୁ ସବୁ ଟିକିନିଖିରୁ ଦେଖେଇଦେମି। ତବ ତକ ଆପଣ ଷ୍ଟେ ଟ୍ୟୁନ୍ଡ ଆଉ ଟିକେ ସବସ୍କ୍ରାଇବ୍ କରିଦଉନ୍ ଜଲ୍ଦି ଜଲ୍ଦି, ଆଉ ଏନ୍ତା ଭିଡ଼ିଓ ମାନେ ପାଇବାର୍ ଲାଗି ତାର୍ ସାଇଡ଼ରେ ଥିବାର ବେଲ୍ ବଟନ୍‌କେ ଟିକେ ପ୍ରେସ୍ କରିଦଉନ୍। ଆଉ ଲାଇକ୍ କରୁନ୍ ଜଲ୍ଦି ଜଲ୍ଦି ଯାଇକିନା, ଯଦି ଭିଡ଼ିଓଟା ଭଲ୍ ଲାଗଲା, ଆଉ କମେଣ୍ଟ କରୁନ୍ କି କେନ୍ତା ଲାଗଲା। ଠିକ୍ ଅଛି। ତ ଚାଲୁନ୍, ଏବେ ଆପଣମାନଙ୍କୁ ମୁଇଁ ଭିତରକେ ନେଇକି ଦେଖେଇ ଦଉଛେଁ। ଦେଖୁନ୍, କେତେ ସାରା ପ୍ରିପାରେସନ୍ ଚାଲିଛେ, କେତେ ଜଣ ଆସଲେନ ଆଉ ବହୁତ ଜଣ ଆସବେ ତେଲ୍, କାଏଁ କି ଇଟା 9:30 ବଜେ ସକାଳର ଥିଲା। ତ ବହୁତ ସାରା ଦେଖୁନ୍, ଢୋଲ ନାଗାଡ଼ା ଧରିକି ଇଟା ଟ୍ରାଏ କରୁଛନ୍ ସବୁ ଆଗକେ। ବହୁତ ସୁନ୍ଦର ମ୍ୟୁଜିକ୍ ମାନେ ହେବା, ଆପଣମାନଙ୍କୁ ବହୁତ ଏନ୍ଜୟ ଲାଗବା, ହେଥିଲାଗି ଆଗକେ ଭିଡ଼ିଓ ଦେଖୁଥାଉନ୍। ଆଉ ଗୋଟେ ବହୁତ ବଢ଼ିଆ ଜିନିଷ ଯେ ଆମର ୱାର୍ଲଡର ୟଙ୍ଗେଷ୍ଟ ଗ୍ରାଣ୍ଡ ମାଷ୍ଟର ଇନ୍ ଚେସ୍, ଯେ କି ଅଭିମନ୍ୟୁ ମିଶ୍ରା, ସେ ଆସୁଛନ୍ ଗେଷ୍ଟ ହିସାବେ। ଆଉ ଗୋଟେ ବହୁତ ସୁନ୍ଦର ଜିନିଷ ମୁଇଁ ଆପଣମାନଙ୍କୁ ଦେଖେଇଦେମି, ଯେନ୍ଟା କି ଅଗଷ୍ଟ 14 ତାରିଖ ରାତିରୁ ଏକା ସେମାନେ ମାନେ କରିଦେଇଥିଲେନ, ଏମ୍ପାୟାର ଷ୍ଟେଟ୍ ବିଲ୍ଡିଂ ଆଉ ୱାନ୍ ୱାର୍ଲଡ ସେଣ୍ଟର ଠାନେ ଆମର ଇଣ୍ଡିଆ ଫ୍ଲାଗର ଟ୍ରାଇ କଲର୍ ପୁରା ଲାଇଟିଂ ହେବା, ତ ବହୁତ ସୁନ୍ଦର ଲାଗବା ସେ ଜାଗାଟା। ଆପଣମାନଙ୍କୁ ମୁଇଁ ସେଟା ବି ଦେଖେଇଦେମି। ତ ଚାଲୁନ୍, ଆଗକେ ଦେଖମା ଆଉ ଏନ୍ଜୟ କର୍ମା ଭିଡ଼ିଓଟା। କେନ୍ତା ଲାଗଲା ଆପଣମାନେ ଟିକେ କମେଣ୍ଟ ସେକ୍ସନରେ ବତାବେ ଯେନ୍ତା। କେନ୍ତା ଲାଗୁଛେ? ଟିକେ କହିଦିଅ। ବନ୍ଦେ ମାତରମ୍। ବନ୍ଦେ ମାତରମ୍। The 75th independence anniversary of Mother India. Bharat माता की, भारत माता की, भारत माता की। Thank you. I would like to invite our President Anil Bansal to say a few words before we start the unfurling of the flag and get you guys to enjoy the tea and other refreshments we have. ଏବେ ଫ୍ଲାଗ ଲଗା ହେବା, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। He was our youngest chess master, grandmaster of chess. Yeah. Thank you so much, Abhimanyu, for joining us. And we'll see you in the evening also. So proud of you. Thank you so much ଏତ୍କି ଟାଇମ୍ ଦେଇକି ଦେଖବାର୍ ଲାଗି। ଆଉ ଆଜିର ଭିଡିଓଟା ଇନ ରଖିଦେମା ନ। ବହୁତ ମଜା ଲାଗଲା। ଟାଇମ୍ ସ୍କୋୟାରରେ ଆମର ଫ୍ଲାଗ ହୋଷ୍ଟିଂ ହେଲା, ଆଉ ଅଲଗା ଦେଶରେ ଆମର ଦେଶର ଫ୍ଲାଗ ହୋଷ୍ଟିଂ ହେବାର, ଏତ୍କି ଆମର ପେଟ୍ରିଅଟିକ୍ ସଙ୍ଗ ବାଜବାର, ଗୋଟେ କେନ୍ତା ମଜା ଲାଗବା ନା। ଢୋଲ ବି ବାଜଲା, ତାରପରେ ମରାଠୀ ମ୍ୟୁଜିକ୍ ବି ତାକର କିଛି ଗୋଟେ ବ୍ୟବସ୍ଥା କରିଥିଲେ, ବହୁତ ବଢ଼ିଆ ଲାଗଲା। ଆଉ ଇଟା ଗୋଟେ ବଢ଼ିଆ ଜିନିଷ୍ ଯେ ଦେଖୁନ୍, ଆମେ ଯେନ ବି ରହୁଁ, ଯେନ୍ ବିଦେଶରେ ରହୁଁ, ଯେନ୍ ଦେଶରେ ରହୁଁ, ଆମେ ନିଜେ ଆମର ଭାରତ ମାତାକେ ସେଲିବ୍ରେଟ୍ କରୁଛୁ, କେତେ ବଢ଼ିଆ ଲାଗୁଛେ ନା। ଇନ ଦେଖୁନ୍, 40-50 ବର୍ଷ ଯୁଗ ଯୁଗ ହେଲାନ ରହୁଛନ୍, ସେମାନେ ମାନେ ସବୁ ଇଟା ସେଲିବ୍ରେଟ୍ କରୁଛନ୍ ବେଲେ ଯେନ ରହିଲେ ବି ସେମାନେ ନାଇଁ ଭୁଲବାର୍ ନିଜର ଦେଶକେ, ନିଜର ଭାରତ ନିଜର ମନରେ ଅଛେ। ତ ହେଥିର୍ଲାଗି ଦେଖୁନ୍, ସେମାନେ ଖାନା ବି ଇଟା ଦେଇଛନ୍, ସମୋସା ଅଛେ, ରାଇସ୍, ବିରିୟାନୀ ଅଛେ। ତ ଆସିକି ଆମେ କାହାକେ ଭୁକେ ବି ନାଇଁ ଛାଡ଼ବାର୍, ମାନେ ଇଟା ବି ସୁବିଧା କରିଦେଇଛନ୍। ତ ବହୁତ ବଢ଼ିଆ ଲାଗଲା ହେଥିର୍ଲାଗି। ଆଉ କେନ୍ତା ଲାଗଲା ଆପଣମାନେ ଟିକେ କମେଣ୍ଟ ସେକ୍ସନରେ ବତଉନ୍, ଆଉ ଜଲ୍ଦି ଜଲ୍ଦି ଯାଇକିନା ସବସ୍କ୍ରାଇବ୍ କରିଦଉନ୍, ଆଉ ସମସ୍ତଙ୍କର ସାଙ୍ଗେ ସେୟାର କରୁନ୍, ଯେନ୍ଟାକି ହ୍ୱାଟ୍ସଆପ୍, ଫେସବୁକ୍ରେ ଯେ ସମସ୍ତେ ଜାଣିପାରବେ। ତ ଠିକ୍ ଅଛେ, ବାଏ ବାଏ, ଜୟ ହିନ୍ଦ।